କାଣା ମାଗୁଥିଲେ? କାଣା ମାଗୁଥିଲ ଗୋ ମାମୁ? ହିଟା ବି ନାଇଁ ଜାନବାର୍। କାଣା ଗୋ? ତମର ଖୁରି ଟିକେ ଦରକାର। ଇସ୍ ରେ ମା। କାଁ କରବୁ? ଖାଇଛନ୍ ଗୋ, ପଡ଼ିଛେ। ନାଇଁ ଗୋ, ବାସି ଘା ଖାଏମି। ହେନ୍ତା କାଁ? ମାମୁ ଘରେ ନମ୍ବର ମାଗୁଥିଲେ କେଁ ଯେ? ଆରେ 99300092। 9938009241, ମାମୁଙ୍କ ମୋର ଫୋନ ନମ୍ବର, 41 ମାମୁଙ୍କ ମୋର ଫୋନ ନମ୍ବର, ମାମୁଙ୍କ ଫୋନ ନମ୍ବର। ବାବୁଲା ନା ତମର, କାଇଁ ହେଲା ରେ ନା ତମର, କାଇଁ ହେଲା ରେ ନା ପଚାର। ନନି। ନମ୍ବର ସଜକ ରଖିନେ ଗୋ। ତୋର ନନି ନମ୍ବର ମୋ। ମାମୁ ଗୋ। ନା ହେଲା ହେ ବାବୁଲା ରାଧା ବିଶାଲକେ ମାରିଦେବ ଯେ ଟଟକି ହସି ଦେବା। କାଣା ମା? ବାବୁଲା ରାଧା ମାରବ ଯେ ହେ। ଏ ବୋଲି, ମୋର୍ ନାଁ ହଉଛେ ବାବୁଲାଲ ଜାଲ, ମୋର୍ ଘର ହଉଛେ ତେନ୍ତୁଳି ମହଲ, ବ୍ଲକ ହଉଛେ ରାଜପୁର। ହଉଛେ। କାଣା? ଡିଷ୍ଟ୍ରିକ୍ଟ ହଉଛେ ସେମ୍ପୁ। ସେମ୍ପୁ କହିଲି କି କହିଲି? ହଁ, ହେ ବି ହେନ୍ତା କହୁଛି। ମାମୁ ଗୋ। ସୁବର୍ଣ୍ଣ। ହଁ, ସୁବର୍ଣ୍ଣପୁର ହଉ କି ହୀରାପୁର ହଉ କି ଲିଲାପୁର ହଉ କି ଯାପୁର ବି ହଉ। ନାଇଁ ହେଲା। ଇଟା ନାଇଁ ଚଲେ, ଇଟା ତୋର ପେଣ୍ଟ ସାର୍ଟ ପିନ୍ଧା ନା ମୁଇଁ ପଚରାବା। କାଣା କରୁଛ? ଦେଖୁ କେଁ ହେଲା? ତୁମେ ଆଜି ଯେନ୍ ଡ୍ରେସରେ ଅଛ, ହଁ। ତୁମର ଇନ ନା ଯେ ସେ ମାମୁ ଶୁନିମି ବୋଲି। ଏନ୍ତା କାଁ? ମାମୁ ଗୋ, ଶୁଣ ମାମୁ ମୋର ଦେଇନ ମନ କହି ଅଛି ମୋର ରାମ ମନ କର୍ଣ୍ଣ ଦେଇ ଶୁଣ। ସୁପ୍ରଭା ମାତା ମୋର, ସୁପକ ସୁପ୍ରଭା ମାତା ମୋର। ଆରେ ଅପୁତ୍ର ଥିଲେ ଜାଣ ମାମୁ ମୋର, ନଥିଲା ତାଙ୍କ ଥିଲା ତାଙ୍କ ସନ୍ତାନ ମୋର ଗୋ, ନଥିଲା ତାଙ୍କ ସନ୍ତାନ। ମାମୁ, ମୋର ବାପା ମା ସୁପକ ସୁପ୍ରଭା, ଯେ ସେମାନଙ୍କୁ ବନ୍ଧ୍ୟା ଦୋଷ ଲାଗିଥିଲା, ତାଙ୍କର କୌଣସି ସନ୍ତାନ ଜନ୍ମ ନେଇ ନେଲେ। ଦିନେ ଭଗବାନଙ୍କୁ ପ୍ରାର୍ଥନା କଲେ, ପ୍ରଭୁ, ଆମର କୁଳ ରକ୍ଷା କର। ଆଚ୍ଛା, ଆଚ୍ଛା। ଭଗବାନ ଯେତେବେଲେ ସନ୍ତୁଷ୍ଟ ହେଇକି ବର ପ୍ରଦାନ କରିଛନ୍, ହଁ, ହଁ, ହଁ। ଆମେ ଦ୍ୱାଦଶ ଭଗ୍ନୀ ଜନ୍ମ ନେଇଛୁ ଗୋ ମାମୁ। କେତେଟା? ଦ୍ୱାଦଶ ଭଗ୍ନୀ। ଦ୍ୱାଦଶ ବୋଇଲେ? ଦ୍ୱାଦଶ ବୋଇଲେ କେତେ? ଏ ନନି, ଦ୍ୱାଦଶ ବୋଇଲେ କେତେ ଯେ ମାମୁ ଘରକେ କହିଦିଅ। କେନା ଗୋ ମାମୁ? ଦ୍ୱାଦଶ ବୋଇଲେ କେତେ ଜାନିଛ? ମୁଇଁ କାଁ ମାମୁ ଗୋ, ଦ୍ୱାଦଶ ବୋଇଲେ 12ଟା ଭଗ୍ନୀ ନେଇଥିଲେ। ଯଦି ଭଗ୍ନୀ ଜନ୍ମ ନେଇଥିଲା ସତଟା, ତାଙ୍କର ନାଁ କାଣା ଥିଲା ନା ଗୋ? ହେଲେ ସିନା ଜାନମି। ଆମର ଭଉଣୀ ମାନଙ୍କର ନାଁ କାଣା ଥିଲା? ଶ୍ରଦ୍ଧା ଆରୁ ଖ୍ୟାତି କରି ତିନି ଭଉଣୀଙ୍କର ନାମ। ଶ୍ରଦ୍ଧା ଆରୁ ଖ୍ୟାତି ବୋଲି କରି ତିନି ଭଉଣୀଙ୍କର ନାମ। ମାମୁ ଗୋ, ଶୁଣି ପାରୁଛ? ଶ୍ରଦ୍ଧା, ସତୀ, ଖ୍ୟାତି, ଭାନୁମତୀ, ଇନ୍ଦୁମତୀ, ତାରା, କାନ୍ତି ତେଣେ। ଭିନ୍ନ ପ୍ରଭା ନିଶା ବଳି ମାମୁ ମୋର, ଭିନ୍ନ ପ୍ରଭା ଯେ ପ୍ରମାଣ ଗୋ। ଭିନ୍ନ ପ୍ରଭା ଯେ ପ୍ରମାଣ ମାମୁ, ଭିନ୍ନ ପ୍ରଭା ପ୍ରମାଣ ଗୋ। ମାମୁ, ହେନ୍ତା ଆମେ ବୁଝି ନି ପାରୁ। ତାକେ ବୁଝିବ। ଆମେ ଗୁଟେ ଶୁନ, ଶୁନ ଆଗ। ଗୋଟେ କରି ଶୁନ। ଠିକ ଅଛେ, ମୋର ବଡ ଭଉଣୀ ନାଁ ହେଲା ଶ୍ରଦ୍ଧା, 2 ନମ୍ବର ସତୀ, 2 ନମ୍ବର ହେଲା 4, 4 ନମ୍ବର ଭାନୁମତୀ, 5 ନମ୍ବର ଇନ୍ଦୁମତୀ, 6 ନମ୍ବର ତାରାକାନ୍ତି, 7 ନମ୍ବର ଆଭା, 8 ନମ୍ବର ଭିନ୍ନପ୍ରଭା, 9 ନମ୍ବର ରୁଦ୍ରାଣୀ, 10 ନମ୍ବର ବିଷ୍ଣୁପ୍ରିୟା, 7 ନମ୍ବର ହେଲା 12, 12, 11, 11 ହେଇଗଲା ନା କଣ? ଶ୍ରଦ୍ଧା, ସତୀ, ଖ୍ୟାତି, ଭାନୁମତୀ, ଇନ୍ଦୁମତୀ, ତାରାକାନ୍ତି, ଆଭା, ଭିନ୍ନପ୍ରଭା, ନିଶାବାଳୀ, ରୁଦ୍ରାଣୀ, ବିଷ୍ଣୁପ୍ରିୟା, କାନ୍ତା। 13। ପୁରା ଗୁଟି କରିଛୁ। କେତେଟା ହେଲା? 13ଟା। 13ଟା ହେଲା? ହଁ। କେନ୍ତା ଗଣି ଜାଣିଛ? କେନ୍ତା ଗଣି ଜାଣିଛ? ମୁଇଁ ଯଦି ଭୁଲ ହେଇଥିତ ନା ଗୋ ମାମୁଁ? ମୋରଟା ତ ପୁରା ରାଇଟ। ରାଇଟ। ହଁ। ଆଚ୍ଛା, ଠିକ ଅଛି। ନନି, ଗଣି ଜାନଛ? ଗଣି ଜାନଛ ତ? ମୁଁ କହୁଛେ କଣ, ଏମାନଙ୍କରଟା 13 କେନ୍ତା ହେଲା? ହଏ। ଶ୍ରଦ୍ଧା, ସତୀ, ଖ୍ୟାତି, ଭାନୁମତୀ, 5, ଇନ୍ଦୁମତୀ, 6, ତାରାକାନ୍ତି, 7, ଆଭା, 8, ଭିନ୍ନପ୍ରଭା, 9, ନିଶାବାଳୀ, 10, ରୁଦ୍ରାଣୀ, 11, ବିଷ୍ଣୁପ୍ରିୟା, 12, କାନ୍ତା। 13। କେତେଟା ହେଲା ନନି? 13, 13, 13, 13। 12। 13, 13। କେତେଟା ହେଲା? 13। ଭଲସେ ଗଣ। 13। ଭଲସେ ଗଣଲ। 13। 12ଟା ହବା। 12ଟା। ଭୁଲ, ଭୁଲ ହବା। ହଁ, ଠିକ ଅଛି। ଶ୍ରଦ୍ଧା। ଏକ। ଶ୍ରଦ୍ଧା। ତିନି। ସତୀ। ଚାରି। ଖ୍ୟାତି, ଭାନୁମତୀ, ଇନ୍ଦୁମତୀ, ତାରାକାନ୍ତି, ଆଭା, ଭିନ୍ନପ୍ରଭା, ନିଶାବାଳୀ, ରୁଦ୍ରାଣୀ, ବିଷ୍ଣୁପ୍ରିୟା, କାନ୍ତା। ହେଲା? 12ଟା। ସେ ଗଣିତ କହ। କେତେଟା ହେଲା? 13। ନି ଜାନି ବୋଲସି। ନାଲା ବାବୁ, ହଁ, ହଁ। ଯଦି ମୋରଟା ଭୁଲ ହେଲା, ଆର୍ ଗୁଟେ ଭଉଣୀ ତାଙ୍କର କିଏ ଅଛେ ଯେ ମତେ କହେବେ? ହଁ, ହେ କଥା ମତେ କହ। ତମର ଆର୍ ଗୁଟେ ଭଉଣୀ କିଏ କହ? ମାମୁଁ, ଯଦି ଗନି ନେବୁ 13ଟା ହେଲା, ସେଟା ନାଇଁ ହେଲା। ହଁ। ଆର୍ ଗୁଟେ କିଏ ଭଉଣୀ ଅଛେ ବୋଲେ ସେଟା ହଉଛେ। ହେଟା ହେବା, ଆଚ୍ଛା। ଆର୍ ଗୁଟେ ମୋର ଭଉଣୀ ହଉଛେ ଅଳକା ମଞ୍ଜରୀ। ଯେ ପ୍ରମାଣ କେନ୍ଥେ ଅଛି? ବ୍ରଜବିହାରୀ ଗୀତା ପ୍ରମାଣ ଅଛି। ହେନ୍ତା କା? ହଏ, ହଏ। ହେଲା ଲୋ ବହୁ। ନନୀ ଲୋ। ଯେ ସମସ୍ତଙ୍କର ଭିତରୁ ରାଧା ଥିଲେ ସାନ। ହଁ, ହଁ। ଯେନ୍ ସମୟରେ ରାଧାଙ୍କର ନାଁ ଥିଲା କି କାନ୍ତା। କାନ୍ତା। ନନୀ ଲୋ, ବାବା। ରାଧା ଅସୁନ୍ଦର ଥିଲେ। ତେଣୁକରି ବାପା ମା କାଣା କରିଛନ୍, ଗୋଟେ ମଞ୍ଜୁଷା ବା ଗୋଟେ ବାକ୍ସଟେ ତିଆରି କରିକି ପଦ୍ମବନକେ ଠେଲି ଦେଇଛନ୍। ପଦ୍ମବନେ ଦିନେ ରାଧା ଲାଗିଛନ୍। ଆରେ ଏକ ଦିନକରେ ବୃଷଭାନୁ ପିତା ସେହି ପାର୍ଶ୍ୱ ଦେଇ ଗଲେ, ସେହି ପାର୍ଶ୍ୱ ଦେଇ ଗଲେ। ଆରେ ପଦ୍ମ ପୁଷ୍ପ ପତ୍ରେ ରାଧାଙ୍କୁ ଦେଖିଣ। କାଣା? ମୁଇଁ ଡେଲା ନି ଖାବାର୍ ନ। ଡେଲା ଖାସି। ଆରେ ପଦ୍ମ ପୁଷ୍ପ ପତ୍ରେ ରାଧାଙ୍କୁ ଦେଖିଣ। ଗୃହକୁ ମତେ ଆଣିଲେ ମାମୁଁ ମୋର ଗୋ, ଗୃହକୁ ମତେ ଆଣିଲେ ଗୋ। ଗୃହକୁ ମତେ ଆଣିଲେ ମାମୁଁ ମୋର ଗୋ, ଗୃହକୁ ମତେ ଆଣିଲେ ଗୋ। ତାପରେ ଯାଇକିରି ମତେ ରାଧାର ନାଁ ଦେଇଛେ। ବୃଷଭାନୁ ପିତା ପାଇଲେ, ତାଙ୍କର ଘରକେ ଆଣଲେ, ତାପରେ ଯାଇକିରି ମତେ ରାଧା ବୋଲିକିରି ନାଁ ଦେଇଛେ। ହଏ, ହଏ। ଖୁସିରେ ଥ। ଇନା ଖାଲି କ୍ୟା ମତେ ଲାଗେ ବିଲକୁଲ ନାଇଁ ଲାଗବା। ଭଲ ଲାଗବା। ଭଲ ନାଇଁ ଲାଗବା। ବିଲକୁଲ। ଭିତରେ ଉଷୁମ ଉଷୁମ ଲାଗୁଛି। କେନ୍ତା? ଏ ବାବୁ। କାଏଁ ହେଲା ଲୋ? ମୁଇଁ ବିହା ହେମି ଲୋ। କାଁ କରବ? କେଡେ ପାଗଲଟେ ଦେଖ। ପୁରା ପାଗଲିଟେ। ବାଇରି ବୋଲେ ବର୍ଷା ବାଇରି ହେ। ଏ, ନା ଗୋ। ହଁ? ଆଗୋ, ମତେ ତମର ନନୀକେ ଦେବ କାଁ? କାଁ କରବ? ବିହନଟେ କରତି ଗୋ। ପାଗଲ ହେଉଛ ତମେ ବି। ମାମୁଁ ଗୋ, ଆରେ ଶୁଣ। ଆରେ ସେ କଥା କାଇଁ ହଟାଇ ଦେଲେ, ଆରେ। ଫୁଟଫୁଟିଲେ କାଣା ହେବା ନାଇନ ଭୋ। ମାମୁ ଗୋ, ଦେଇଥିଲା ଦେଇଥିଲା, ଦେଇଥିଲା ରସିଆ ଲଭ ଲେଟର, ଦେଇଥିଲା, ଦେଇଥିଲା ରସିଆ ଚିଠି ପତର। ସୁଲ ପୁଣି କରି ମତେ ତେର ସତର, ଆର୍ ସେ କଥା କହ ଦେଇଦେଲେ ଆଲୁ ଛେଜର, ଆର୍ ଫୁଟଫୁଟିଲେ କାଣା ହେବା ନାଇନ ଭବର। ଲଗନ ପତର, ହେଇଗଲା ଲଗନ ପତର। ଇଆଡ଼େ ଦେଖ। ମୁହଁ ଶୁଖେଇ ଯାଉଛେ ହେରା ରଖ। ମୁହଁ ଶୁଖେଇ ଯାଉଛେ ହେରା ରଖ। ଏ, ମୋଟ ଉପରେ ଆଗମରା ଉପରେ ନନି। କାଁ ବୋଇଲା? ରସିଆ ପିଲାକେ ନେ ବୁଲ। ସତ ବୋଲବେ। ଏ, କବାଟ କନା ଝରକା। କବାଟ କନା ଝରକା। ସତ କହ। କାଇଁ ଆସିଛୁ ବାଣୀ ନାନୀ ଗୋ, ଏ ବାଣୀ। ମା ଗୋ। ନାଗପାଲିର ଭରକା। ମା ଗୋ, ତତେ ଭଲ ପାଇସି। ମୋର୍ ବିହା ହେଇ ମାମୁ, ଇସି ବରାତ୍ ଯେନ୍ ଆସୁଛେ ମାମୁ ଗୋ, ଇସି ଷଷ୍ଠୀ ବିହା ହେଇ ମାମୁ, ଇସି ତ ଯେନ୍ ଆସୁଛେ ଗୋ। ଆର୍ ମଜା ନାଇଁ। ଆ ଦେଖା ତୁହା ସବୁ ସରି ଯାଇଥିଲା, ସୁଜାଇଥିଲୁ ଲଗନ, ଆରେ ସୁଜାଇଥିଲୁ ଲଗନ। ଦେଖା ଚାହାଁ ସବୁ ସରି ଯାଇଥିଲା, ସୁଜାଇଥିଲୁ ଲଗନ, ଆରେ ସୁଜାଇଥିଲୁ ଲଗନ। ଆର୍ କେନ୍ ରସିଆ ଭାଗଲା ବିହା ପଡୁ ନିଶ୍ୱାସ, ମୋ ନିଶ୍ୱାସ ପଲେ ତାକ ହେଉ ବେମାର। ମାମୁ ଗୋ, ଆର୍ କିଏ ବୋଲୁଛୁ ଯେ? ଇ ତୋର ଭିଆ ଗଜା ବଇସା। ଦେଖଲେ ଶାନ୍ତି ଶିଷ୍ଟ ଦିଶୁଛେ। ଏ ମା, ତୋର ଭିଆ ନି ବୋଲବୁ? କାଣା ବୋଲବୁ? ତୋର ଭାର ଉଲ୍ଟିଆ ନା ହଉଛେ, ଉଲ୍ଟିଆ ଭାରତ। ହେନ୍ତା କାଏ? ହଁ। ଆର୍ ଦେଇଥିଲା, ଦେଇଥିଲା ରସିଆ ଲଭ, ଦେଇଥିଲା, ଦେଇଥିଲା ରସିଆ ଚିଠି। ଆର୍ ଦେଇଥିଲା, ଦେଇଥିଲା ରସିଆ ଲଭ ଲେଟର, ଦେଇଥିଲା, ଦେଇଥିଲା ରସିଆ ଚିଠି ପତର। ତୋର ବାବା ଖାବର ସର। ତୋର ବାବା ଖାବର ସର। ସତ କାଏ? ନନ୍ଦ ବହୁର ଗୁଟେ ବର। କାଣା, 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 କାଣା? ନନ୍ଦ ବହୁର ଗୁଟେ ବର। ଦେଖୁଛ ଲୋ। ନନ୍ଦ ବହୁର ଗୁଟେ ବର। ନନ୍ଦ ବହୁର ଗୁଟେ, ନନ୍ଦ ବହୁର ଗୁଟେ ବର, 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 ବର। ଯା ବସ୍ୟା। ବର ନି ବୋଲବା। ସେ ବୋଇଲା? ତୋର ବୁଝବାଟା ଫେଲ ହେ। ହଏ ଗୋ, ମୋର ବୁଝବାଟା ଫେଲ। ନନ୍ଦ ବହୁର ଗୁଟେ ଘର ବୋଇଲି। କାଏ? ଏ ବାଡ଼ି ରାଧା। ତମକେ ଯେତେ ଲାଗୁ କି ନାଇଁ ଲାଗୁ, ତମର ଲାଗି। ତମର ଲାଗି। କିଏ ଗୋ? କାଣା? ଇଟା ସୁଖାଲା ବୋଲେ ସମ୍ଭାଲି ଯେ କଞ୍ଚା ଭାଜିଲେ କେନ୍ତା? ଧନ୍ୟ ସୁଖା ଚମଡ଼ା ବୋଲି ଡାକିଛେ। ତମର ଢୋଲକି ହଉଛେ ବାଧା। ହଁ। ତମର ଢୋଲ ଆମକେ ବୁଝି ଯେ। କାହା ଲାଗି ବୋଲୁଛୁ? ଏ, ସତେ। ସୁଖା ଚମଡ଼ା ନା ହୋ ଆଜ୍ଞା, ସୁଖା ଚମଡ଼ା ବୋଲି ଡାକିଛେ। କଞ୍ଚାଟା ହେଇଥିଲେ ଜାଗା ପେଚେଇ ଯାତା। ସତେ ବୋଲୁଛେ। ବହୁ ଯେନ୍ କଥା କହୁଛନ୍ ଗୋ। ହଁ। ମତେ ବିହା କରବେ କି ନାଇଁ ଯେ ପଚରା ତ? ମୋର୍ କାଁ ଯାଉଛେ, ତୁଇ ବିହା ହେଲେ କି ନାଇଁ ହେଲେ? କାଏଁ ହେଲା ଲୋ? ଯେନ୍ ଝିଅ ମାନେ ବି ଶାଶ ଘରକେ ଯାଏସନ୍,